ଚାଲ, ଆକ୍ଟିଂ ହେଇଯାଉ। ଏନ୍ତା ଏନ୍ତା କରିଯାଅ। ଏ, ସାଇଡ୍ ହୁଅ। ବାଟେ ବାଟେ ଯାଉଥିଲି ଦେଖିଲି ମଜୁର, ବାଟେ ବାଟେ ଯାଉଥିଲି ଦେଖିଲି ମଜୁର, ତୋତେ ଆଶା ଯେତେବେଳେ ମଜୁର, ଖାଏତି ଖଜୁର ଲଡୁ ଲଟି ପଡୁ ରେ। ଏ ମା! ଏ ଧର ତ। ମା ଗୋ! ଦେ ମୁଠେ ବଡ଼। ଏ ମା, ମୁଠେ ଦେ ଗୋ ମା। ତପନ, ତପନ। ଏ ମା! ମା ଗୋ! ମା! ବାଟେ ବାଟେ ଯାଉଥିଲି ଦେଖିଲି ମଜୁର, ତୋତେ ଆଶା ଯେତେବେଳେ ମଜୁର, ଖାଏତି ଖଜୁର ଲଡୁ ଲଟି ପଡୁ ରେ।